ຕອນນີ້ກໍຢູ່ທີ່ໝໍຊິດ ມາຮັບເມຍພີ່ນ້ອງ ຢູ່ທີ່ໝໍຊິດເນາະ ຄືແບບວ່າເຮົາກໍບໍ່ຢາກໃຫ້ແບບວ່າເດີນທາງຄົນດຽວວ່າຊີ້ນະ. ມາແລ້ວພຸ້ນ ຍ່າງມາແລ້ວ ເມື່ອຍແລ້ວໜ້າຕາ. ໂອ້ ມາແລ້ວ. ໄງວະ? ຖ້າຜູ້ໃດມາກໍພະຍາຍາມແບບວ່າຂຶ້ນລົດແທັກຊີໃນຄິວເນາະ ຢ່າໄປຂຶ້ນແທັກຊີເຖື່ອນເດີພີ່ນ້ອງ. ລູກกี่คน? สามใช่ไหม? อ่ะ เปิดท้ายด้วย อ่ะ ไปลูก เดี๋ยวเนี่ย เดี๋ยวให้สีแดงเนี่ยมาเอาของ. ໂອເຄ ສະບາຍດີ ສະຫວັດດີຄັບຜົມ. ຕອນນີ້ກໍຢູ່ທີ່ໝໍຊິດ ມາຮັບເມຍພີ່ນ້ອງ ຢູ່ທີ່ໝໍຊິດເນາະ ຄືແບບວ່າເຮົາກໍບໍ່ຢາກໃຫ້ແບບວ່າເດີນທາງຄົນດຽວວ່າຊີ້ນະ. ຄ່ຳມືດພີ່ນ້ອງເອີຍ ຊີວິດໃນເມືອງໃຫຍ່ເນາະ ມັນກໍມີຄົນດີແລ້ວກໍຄົນບໍ່ດີເນາະ ຜູ້ຄົນມາກມາຍວ່າຊີ້ນະ. ກໍເລີຍວ່າເລີກງານແລ້ວເຮົາກໍເລີຍວ່າມາຮັບວ່າຊີ້ນະ ເພື່ອທີ່ຈະກັບໄປຫ້ອງນຳກັນວ່າຊີ້ນະ. ກໍເລີຍວ່າຊິມາຮັບປະມານອີກເຄິ່ງຊົ່ວໂມງ ນາງວ່າໃກ້ຊິຮອດແລ້ວເນາະ. ໃຫຍ່ໆ ພີ່ນ້ອງເບິ່ງແດ່ ຕອນນີ້ກໍລໍເມຍຢູ່ເນາະ ປະມານເຄິ່ງຊົ່ວໂມງຊິຮອດພຸ້ນແຫຼະ. ດຽວເຮົາເຂົ້າໄປຖ້າຂ້າງໃນເນາະ ຈັກໜ້ອຍເມຍລົງມາແຕ່ລົດ ກໍຊິໄດ້ຂຶ້ນລົດອອກໄປພ້ອມກັນເລີຍພີ່ນ້ອງ. ເຂົ້າໄປຖ້າຢູ່ໃນກ່ອນ. ຂ້າງໃນ ບັນຍາກາດຂ້າງໃນ ປະມານເຄິ່ງຊົ່ວໂມງ ນາງວ່າຊິຮອດ. ຕອນນີ້ເຮົາກໍນັ່ງຖ້ານາງຢູ່ນີ້. ບັນຍາກາດຢູ່ທີ່ໝໍຊິດພີ່ນ້ອງເບິ່ງ ບ່ອນນັ່ງເບິ່ງແດ່ ກວ້າງຂວາງ ເຢັນສະບາຍນີ້. ຖ້າຜູ້ໃດມາກຸງເທບ ຫຼືວ່າຖ້າຜູ້ໃດແບບວ່າມາປະເທດໄທເນາະ ກະສຳລັບຜູ້ຍິງເນາະ ກະຢາກໃຫ້ຍາດພີ່ນ້ອງມາຮັບເນາະ ເພາະວ່າເວລາແບບຜູ້ຍິງການເດີນທາງຈັ່ງຊີ້ ມັນກະຊິມີຄວາມສ່ຽງກວ່າຜູ້ຊາຍໄດ໋. ແບບວ່າຢູ່ໃນເມືອງໃຫຍ່ ເຮົາບໍ່ຮູ້ດອກວ່າຄົນແບບມາຮູບແບບໃດຊີ້ນະ ມີຄົນດີແລະກະຄົນບໍ່ດີ ມີທຸກບ່ອນທຸກທີ່ເນາະ. ໃນເມືອງໃຫຍ່ຄົນມັນຫຼາຍພີ່ນ້ອງ ກໍເລີຍວ່າເຮົາກໍເລີຍແບບເປັນຫ່ວງ ກໍເລີຍວ່າມາຮັບມື້ນີ້ ເພາະວ່າຈະໄດ້ກັບພ້ອມກັນແບບຊີ້ນະ. ກຳລັງແບບວ່າເລີກງານກໍໄດ້ ເລີກງານແລ້ວກໍມາເລີຍແບບຊີ້ນະ. ເລີກງານແລ້ວກໍອາບນ້ຳແລ້ວແປັບດຽວກໍມາເລີຍພີ່ນ້ອງ ນັ່ງມໍໄຊມາ ຮຽກມໍໄຊມາແລ້ວກໍນັ່ງມາໝໍຊິດເນາະ. ຄ່າລົດກໍປະມານ 107 ບາດ ນັ່ງມໍໄຊ ນີ້ເຫັນບໍ່? ຄົນເຂົາເຈົ້າກໍມາຖ້າມາຮັບຍາດເນາະ ເວລາແບບບາງຄົນກໍຍາດກັບຕ່າງຈັງຫວັດແບບຊີ້ນະ ເຂົາເຈົ້າກໍມາລໍຮັບລໍຫຍັງແບບຊີ້ ເພາະວ່າບາງຄົນກໍອາດຈະແບບວ່າເຮັດງານຢູ່ໄກແບບຊີ້ນະ ເດີນທາງແບບຊີ້ ມັນກໍຄືຢ່າງເຮົາເວົ້າເລີຍເນາະ ມັນກໍອັນຕະລາຍແດ່ສຳລັບຜູ້ຍິງແບບຊີ້ນະ ການເດີນທາງແບບຊີ້ນະ. ນີ້ພີ່ນ້ອງ ແລ້ວກໍມີເຊເວັ່ນ ມີເຊເວັ່ນພ້ອມນີ້ ໂອ້ ສະບາຍ ສະດວກສະບາຍເນາະ. ຜູ້ໃດແບບວ່າມາລໍຮັບຍາດພີ່ນ້ອງກໍຢາກກິນເຂົ້າກິນນ້ຳກໍສາມາດເຂົ້າໄປຊື້ອາຫານໄດ້ໃນເຊເວັ່ນພີ່ນ້ອງ. ລົດອອກຈາກ ບຂສ ມຸກດາຫານນະ ມັນຊ້າວ່າຊີ້ນະ ທ່ຽງແລ້ວຍັງບໍ່ທັນແບບວ່າອອກມາ ກໍເລີຍຮອດເດິກແດ່ເນາະ. ປົກກະຕິແລ້ວປະມານແບບວ່າ 3 ທຸ່ມກໍຮອດໝໍຊິດແລ້ວເນາະ ຖ້າເກີດວ່າລົດອອກຕັ້ງແຕ່ 11 ໂມງຢູ່ ບຂສ ມຸກດາຫານວ່າຊີ້ນະ. ແຕ່ວ່າມື້ນີ້ເມຍບອກວ່າລົດອອກຊ້າ ກໍເລີຍນານຮອດ. ຕອນນີ້ມັນກໍຊິ 4 ທຸ່ມກວ່າແລ້ວພີ່ນ້ອງ ກໍຍັງບໍ່ຮອດ ເດິກແລ້ວໄດ໋ນີ້ເນາະ ຍັງບໍ່ມີວີ່ແວວວ່າຊິຮອດ. ເພິ່ນວ່າປະມານເຄິ່ງຊົ່ວໂມງ ກໍອາດຈະແບບວ່າໃກ້ແລ້ວແຫຼະເນາະ ອາດຈະລົດຕິດເຂົ້າມາໃນໝໍຊິດຈັ່ງຊີ້ນະ. ລໍອີກປະມານແປັບໜຶ່ງພີ່ນ້ອງເນາະ. ເວລາໄປກັບໄປກັບມາກໍຊິມາຮັບໄປຊີ້ແຫຼະພີ່ນ້ອງ ຈົນກວ່າແບບວ່າຊິໄດ້ບັດ MOU ພຸ້ນແຫຼະ. ເພາະວ່າຕອນນີ້ກໍແລ່ນເລື່ອງໄປກໍຊິ 3 ເດືອນແລ້ວ ຍັງບໍ່ທັນແບບວ່າໄດ້ຢູ່ຊີ້ນະ. ກໍໄປຕໍ່ວີຊາໄວ້ແບບຊີ້ແຫຼະ ບໍ່ໃຫ້ວີຊາຂາດແບບຊີ້ນະ. ກໍໄປຕໍ່ໄວ້ເລື້ອຍໆ ຈົນກວ່າຊິໄດ້ບັດ MOU ພີ່ນ້ອງ. ຊ່ວງນີ້ກໍສົງສານນາງຢູ່ ຕ້ອງກັບໄປກັບມາແບບຊີ້ນະ. ກໍສອງຈິດສອງໃຈ ໃຈໜຶ່ງກໍຢາກເມືອຫາລູກແບບຊີ້ນະ ໃຈໜຶ່ງກໍບໍ່ຢາກກັບ ໄປນັ່ງລົດມັນກໍເມື່ອຍເນາະ. ຈິງແລ້ວຄົນລາວຫຼາຍຄົນເນາະ ທີ່ມາທຳງານຢູ່ປະເທດໄທແບບຊີ້ນະ ນານໆ ແລ້ວຊິໄດ້ກັບບ້ານ ບາງຄົນກໍອາດຈະເປັນປີ 2 ປີຈັ່ງໄດ້ກັບແບບຊີ້ນະ. ເພາະວ່າການທີ່ເຮົາກັບບ້ານແບບຊີ້ເນາະ ມັນກໍໃຊ້ເງິນເດ້ພີ່ນ້ອງ. ລາວໄທມັນກໍບໍ່ໄດ້ໄກກັນ ແຕ່ວ່າເວລາເຮົາກັບບ້ານກັບຫຍັງແບບຊີ້ ມັນກໍໃຊ້ເງິນແບບຊີ້ນະ. ຫຼາຍໆຄົນກໍ ບາງຄົນກໍແບບ 2 ປີ 3 ປີ ກວ່າຈະໄດ້ກັບບ້ານເທື່ອໜຶ່ງແບບຊີ້ນະ. ເຮົາກໍຄືກັນພີ່ນ້ອງເນາະ ເຮົາກັບບ້ານກໍ ໂອ້ ຊິເປັນປີແລ້ວເດ້ເນາະ ຍັງບໍ່ໄດ້ກັບບ້ານເລີຍ. ກໍຖາມວ່າຢາກກັບບໍ່ ມັນກໍຢາກກັບຫັ້ນແຫຼະ ແຕ່ວ່າຢາກຫາເງິນກ່ອນເນາະ ເພາະວ່າໃນຍຸກສະໄໝນີ້ ເງິນມັນສຳຄັນພີ່ນ້ອງ ບໍ່ມີເງິນກະຢູ່ລຳບາກ. ເຮົາກໍເລີຍວ່າຫາເງິນກ່ອນວ່າຊີ້ນະ. ຍັງບໍ່ມາຢູ່ພີ່ນ້ອງ ສົງໄສບໍ່ແມ່ນຄັນນີ້ເນາະ. ລໍກ່ອນແປັບໜຶ່ງນະ ມາແລ້ວພຸ້ນ ຍ່າງມາແລ້ວ ເມື່ອຍແລ້ວໜ້າຕາ. ໄງວະ? ໄປ ເອົາຫຍັງມາແລ້ວພີ່ນ້ອງ ຮອດແລ້ວ. ໄປ ບາດນີ້ເຮົາກໍຊິໄດ້ກັບ ມີບັດຄິວ. ໃຫ້ເຈົ້າຮັບບັດຄິວກ່ອນນະຄະ. ເຊີນຄ່ະ ເຊີນ ມິເຕີ ຂອບຄຸນຄັບ. ໄປໄຫນຄັບ ແທັກຊີຫຼືໄປໄຫນ? ຄັບ ໄປໄຫນ ແທັກຊີໄໝ? ໄມ່ຄັບ ລໍຄິວ ສູ້ໆ ແທັກຊີ ໂອ້ ຄິວຍາວເລີຍ. ເປັນໃດ ເມື່ອຍບໍ່? ຮອດເດິກເນາະ ແຕ່ກີ້ມັນລົດມັນອອກຊ້າຈາກ ບຂສ ມຸກດາຫານ ວ່າ ລໍ ລໍ ລໍ. ລໍຄິວແປັບໜຶ່ງພີ່ນ້ອງ ໄປຕາມຄິວ. ຖ້າຜູ້ໃດມາກໍພະຍາຍາມແບບວ່າຂຶ້ນລົດແທັກຊີໃນຄິວເນາະ ຢ່າໄປຂຶ້ນແທັກຊີເຖື່ອນເດີພີ່ນ້ອງ ກໍຢອກເສຍເງິນເດ້. ນີ້ຊິມີເຈົ້າໜ້າທີ່ເພິ່ນມາບໍລິການ ຈັດຄົນຂຶ້ນລົດຈັ່ງຊີ້ນະ. ຕາມຄິວ ໂອເຄ ແມ່ໃຫ້ຂຶ້ນກ່ອນ ຕາມຄິວ. ຈະໄດ້ລູກກີ່ຄົນ? ສາມໃຊ່ໄໝ? ອ່ະ ເປີດທ້າຍດ້ວຍ ອ່ະ ໄປລູກ ດຽວເນີ່ຍ ດຽວໃຫ້ສີແດງເນີ່ຍມາເອົາຂອງ. ໂອເຄ ໄດ້ບັດຄິວມາຍັງ? ໄດ້ແລ້ວເນາະ ໄດ້ແລ້ວຄັບ ສອງຄົນໃຊ່ໄໝ? ອ່ະ ຮັບບັດຄິວມາເລີຍຈ້າ ມາຂຶ້ນລົດ ນັ້ນນະ ນ້ອງເອົາບັດຄິວມາໃຫ້ແລ້ວນະ. ເອົາມາເລີຍຄ່ະ ດຽວໃຫ້ມາກ່ອນນະ ໄມ່ທັນໃຈ. ສີແດງນະ ເປີດທ້າຍດ້ວຍ ເອົາເຂົ້າພຸ້ນ ເຂົ້າໄປກະສອບ. ຍັງໄມ່ໄດ້ບັດຄິວບອກນ້ອງນະ ດຽວຂຶ້ນລົດນະ. ອັນນີ້ຂອງໃຜ? ເອົາສາຍໃສ່ອັນນີ້ ມີເຂົ້າສານ ຂອງໜູໃຊ່ໄໝ? ໂອເຄ ຂອງເຂົາມີແຄ່ນັ້ນ ຂອງເຂົາລໍຄັນນະ. ຂະຫຍັບ ເອົາເຂົ້າຂ້າງໃນກໍໄດ້ ເອົາ ຈັບມາເລີຍ ເອົາໄປໜ້າເລີຍ ຂຶ້ນເລີຍ ຂ້າງໜ້າ ໄປໄດ້ເລີຍ ໄປຂ້າງໜ້າເລີຍລູກ. ຄັບ ເອົາມາຄ່ະ. ເຂົ້າໄດ້ບໍ່? ເຂົ້າໄປ ເອົາມາລູກ. ໄປເລີຍຄັບ ໄປນິວາດ ລາດພຮ້າວ 71 ນະຄັບ. ນີ້ຄັບຜົມ 150 ຂອບຄຸນນະຄັບ. ຮອດຫ້ອງແລ້ວພີ່ນ້ອງ ເມື່ອຍ ສູ້ໆ ອາບນ້ຳເຢັນໆ ໂອເຄ ໂອເຄພີ່ນ້ອງ ຕອນນີ້ເຮົາກໍຊິປິດຄລິບແລ້ວ ເມຍເພິ່ນກໍຊິອາບນ້ຳແລ້ວ ພໍ້ກັນຄລິບໜ້າເດີ ຄລິບນີ້ໄປແລ້ວ ສະບາຍດີ ສະຫວັດດີຄັບ.